भूल तो मालूम थी मां मोर भूल है मौसी से भूल मो संसार उजाड़ी दी तोर से भूल मो संसार उजाड़ी नहीं जी कौन कर एबे कौन करी मौसी मौसी एबे कौन करी सारू कई केस उठे दियो नहले सेपटे अजणा बाबा नहले एपटे पुलिस अब पुरा अजणा बागडा मते सत्य कहूची मु पागल जीवा मते मौसी पागल ହେଇଯିବା ଦରକାର तू पागल होई जीवा दरकार ଦେଶର तू देशर कलंक ମଣିଷ ନୁହେଁ ପଶୁ तू मଣିଷ ନୁହଁ तू ପଶୁ ପୁଣି ସମାଜର ସ୍ୱଚ୍ଛ କଳବା ଭିତରେ ରହି ଗୋଟେ तू ସହରୀ ହିଁ ସମାଜ ଭିତରେ ସ୍ୱଚ୍ଛ କଳପରେ ରହି ଗୋଟେ ସହରୀ ବାଘ ଗୋଟେ ସହରୀ ବାଘ ଏ ବୁଢୀ ମୁଁ ए उजोटी मुनि से सॉरी बात कहले काले कोन कहू କାହିଁ କରିଲୁ तू ଏହି ସମାଜରେ ଥିବା ସ୍ୱଚ୍ଛ କଳପ ଭିତରେ ଗୋଟେ ସହରୀ ବାଘ ए बुढ़ी ମଣିଷ ନୁହେଁ ନାଇଁ ପଶୁ ତାହେଲେ ଜଙ୍ଗଲ ପଶୁ ଭିତରେ ସହରୀ ମା ହୁଏ ହେଲା तू ଗୋଟେ ମଣିଷ ନୁହଁ तू ଏହି ସମାଜ ଭିତରେ ଥିବା ସ୍ୱଚ୍ଛ କଳପ ଭିତରେ ଥିବା ଗୋଟେ ସହରୀ ବାଘ उजोटी मुनि ताले बस जंगल में बसे शहर मुनि ये शहर को जंगल बना दी ନିଜର ଦେହକୁ ପିସ୍ ପିସ୍ କରି ଖାଇ आए मनुष्य देह को पीस पीस करी खाई ବିଜୁ ବିଜୁ ए बिजो टाकी मरि अब ये बिजो भी देखिबा मनुष्य ये बिजो दिबा मनुष्य टाकी ବାଘଟା ଆଜି ଇଞ୍ଜିନିୟର ये बिजो भी देखिबा पागल ये बिजो दिबा के पागल टाकी हिंसो रे जी कौन कहलु बुढ़ी ମତେ ସାହାଯ୍ୟ କରିବୁ बोले साहाଯ୍य करबुनी ଆରାମ ଜାଦି आराम दे दे केबे तो समय आगे पाठ पढ़ी दिलु केबे तो समय आगे पाठ पढ़ी दिलु आराम दादा बुढ़ा ते मास्टर बने देखु एइने सिग्नेचर कर तू सिग्नेचर କରିବିନି सिग्नेचर कर କରିବିନି कौन कहलु सिग्नेचर करबुनी एइने सिग्नेचर कर कर सिग्नेचर एइने सिग्नेचर कर सिग्नेचर कौन कहलु सिग्नेचर करबुनी कर ଯଦି ବ୍ୟକ୍ତି ତ ବହୁ ସଂବିଧାନ ପାପ କରୁଛି ओइ तो अच्छी कर सिग्नेचर एइने सिग्नेचर कर सिग्नेचर କରିବିନି कौन कहलु आराम जा दुड़े कर सिग्नेचर କରିବିନି କଣ ଗ୍ରେଭ୍ ରହୁଛୁ ଏଠି କେତେ कर ମୁଁ कर सिग्नेचर इन्हें सिग्नेचर कर ए ମୁଁ सिग्नेचर କରିବିନି कर सिग्नेचर କହିଲି ବା सिग्नेचर कर କରିବିନି ए कर सिग्नेचर ମୁଁ କହିଲି ପରା सिग्नेचर कौन कहलु कर सिग्नेचर आराम जा दुड़े सिग्नेचर कर ଚାପଡ଼ା ମାରିଲା ପରେ ଚାପଡ଼ା ମାରିଲା ପଡେନି ପଡିଗଲା ଆସିଲୁ କହିଯାଇ କହୁ ହେଲା ଦେଖୁଛୁ ତ ସବୁ ବାଘର ପଡା ଦେଖୁଛୁ ହଁ ହଁ ଭାଇନା ଗୋଟେ ବାଘର ସ୍ୱପ୍ନ ଦବ सिग्नेचर करबुनी କହିକି ବାବୁ चल चल इन्हें सिग्नेचर कर सिग्नेचर ନା ମୁଁ सिग्नेचर କହିଲି ବା सिग्नेचर कर ମୁଁ କରିବିନି आराम जाते बुढ़ी सिग्नेचर कर କହିଲି ପରା ମୁଁ ए कौन कहलु सिग्नेचर करबुनी
ତୁ କଲି ହେଇ ତୁ ଚଲି ପାରିଲେ ହେଲା କଣ ଭିତରେ କହ ମୁଁ ଆଉ କିଛି କରିବି ଆଉ ସେ ଦିଦି କଟି ଯାଉଛି ନା ଆପଣ ଏକ୍ସନ ଟା ଦେଖୁଥିଲେ ଆଉ ଗୀତ ଭୁଲିଲେ ଏଇନେ ଶିଖିଆଣି ମଝି ଆଣୁ ତାପରେ ବହୁ ତା ପାଖରେ ସରକାର ଆମେ କରିବେ କହିଲା ପରେ ରହିବା ନାଇଁ କରିବିନି ହେଲେ ପାଉଛୁ କରିବୁନି କହି ବାଇକି ତାକୁ ନେଇ ସେ ପକେଇ ଦଉଛୁ ହେ ସାର୍ ହେ କଲା ବୋଧେ ହାତ ଧରି ଝିକି ଉଠି ହଁ ତାପରେ କହି ସିଗ୍ନେଚର କର କଣ କରିକି ସେ ହଁ ସେଲା ଆପଣ ସିଗ୍ନେଚର କରିବୁ କି ନାହିଁ ବାସ୍ କହ ସିଗ୍ନେଚର କରିବୁ କି ନାହିଁ ଆବେ ବାନ୍ଧି ଏଇନେ ଏ পেপারে সিগনেচার কর সিগনেচার কর আরাম জাদি বুড়ি কর সিগনেচার না ମୁଁ ସିଗ୍ନେଚର কইবে কর ମୁଁ କରିବି হ্যাঁ করিব কি নাই କରିବୁ କି ନାହିଁ ମୁଁ କରିବି କରିବୁ କି ନାହିଁ ବାଇଦେଲା ପରେ ଲାଇଟ୍ ପଳେଇଲା ମୁଁ ସେଇଟା ଥେଟିନା ବହିକିରି କହୁଛି କହିନୁ ବହିକିରି